ܦܪܨܬܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܩܒܠܬܢ ܩܐ ܫܢܬܐ ܚܕܬܐ، أكيد ܟܡܘܠܚ ܡܢ ܕܟܠܦܬܐ ܡܢ ܒܢܝ̈ ܥܡܢ، ܒܬ ܬܦܩܚ ܒܝܗܝ ܩܕ ܗܩܝ ܠܢ ܐܠ ܕܗܙܪܝܬܝܗܝ ܒܕܐܢܐ ܝܘܡܢ̈ܐ ܒܣܝܡ̈ܐ ܘܡܚܕܝܢ̈ܐ ܘܡܦܨܚܢ̈ܐ. أكيد ܐܢܐ ܚܠܩܝ̈ܬܐ ܒܐܬܝܐ ܝܘܚ ܝܢܐ ܡܢ ܚܘܪܙܐ ܕܓܘ ܒܝܬܢ ܬܘܢܝܬܐ، ܐܢ ܕܝܢܐ ܦܝܫܐ ܡܘܚܙܝܐ ܠܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܦܐ ܦܘܫܘܢ ܡܢܢ. وأكيد ܐܕܝܘܡ ܦܝܫܠܢ ܐܚܢܢ ܩܒܝܠܐ ܒܫܝܢܐ ܓܘ ܒܝܬܐ ܕܪܒܝ ܡܝܩܪܐ ܥܡܐܕ، ܘܗܪ ܗܕܟܐ ܪܒܝܬܐ ܡܝܩܪܬܐ ܒܝܢ. ܗܘܝܬܘܢ ܪܒܐ ܒܣܝܡ̈ܐ ܕܩܡ ܩܒܠܝܬܘܢ ܠܢ ܒܫܝܢܐ ܓܘ ܒܝܬܘܟܘܢ ܐܕܝܘܡ ܝܘܡܐ. ܪܫ ܥܝܢܢ ܐܬܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ، وأكيد ܥܐܕܘܟܘܢ ܗܘܐ ܒܪܝܟܐ، ܟܠ ܫܢܬܐ ܒܠܒܐ ܚܕܝܐ ܘܒܨܚܘܬܐ ܘܒܠܒܐ ܚܕܝܐ ܗܘܐ ܗܕܟܐ ܓܡܝܥܐ ܡܘܕܠܐ. ܒܣܡܬܐ. ܒܣܡܬܐ، ܘܥܐܕܐ ܗܘܐ ܒܪܝܟܐ ܬܐ ܟܠ ܡܫܝܚܝ̈ܐ ܘܬܐ ܟܠܘܟܘܢ ܘܐܬܝܪܝܬܐ ܕܥܝܪܩܝܐ ܣܘܪܝܝܬܐ، ܘܗܘܝܬܘܢ ܒܣܝܡ̈ܐ ܐܠ ܕܐܬܝܬܘܟܘܢ. ܪܫ ܥܝܢܢ ܐܬܐ ܠܘܟܘܢ. ܗܘܝܬܘܢ ܒܣܝܡ̈ܐ. أكيد ܐܚܬܘܟܘܢ ܕܐܟܝ ܕܐܡܪܝ غنيتون عن التعريف، ܒܣ ܗܪ ܡܚܒܚ إنه ܐܚܬܘܟܘܢ ܡܕܥܝܬܘܢ ܓܢܘܟܘܢ بطريقة ܕܐܚܬܘܢ ܡܚܒܝܬܘܢ ܠܗ. ܗܘܝܬ ܒܣܡܬܐ. ܐܢܐ مهندس ܥܡܐܕ، ܥܡܐܕ ܡܬܝ ܬܐܘܡܐ. خريج هندسة، ܒܟܬܝ ܒܝܢ، ܐܝܬܢ ܬܪܝ ܒܢܬ̈ܐ ܘܚܕ ܐܒܪܐ. ܐܠܗܐ ܢܛܪ. ܘܐܚܘܢܢ ܡܢܢ ܝܠܗ. ܘܡܢܕܝ ܐܚܪܢܐ ܡܢ ܕܒܩܪܝܬܘܢ ܠܢ ܪܫ ܥܝܢܢ. ܗܘܝܬ ܒܣܝܡܐ. ܪܒܝܬܐ ܒܝܢ. ܐܢܐ ܪܒܝܬܐ ܒܝܢ، ܗܠܒܬ ܪܒܝܬܐ ܝܘܢ ܓܘ ܡܕܪܫܬܐ ܕܐܘܪ السريانية، ܗܡ ܗܕܟ عضوة ܝܘܢ ܒهيئة إدارية ܕنادي أكاد عنكاوا الرياضي، ܘܪܒܬ ܒܝܬ. ܐܚܢܢ ܝܥܢܝ أكيد ܐܚܢܢ ܐܕܝܘܡ ܝܘܡܐ ܓܡܝܥܐ ܝܘܚ بمناسبة ܦܪܨܬܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܘܒܐܢܐ ܝܘܡܢ̈ܐ ܒܣܝܡ̈ܐ ܘܡܚܡܠܢ̈ܐ ܘܡܚܕܝܢ̈ܐ. بالنسبة ܩܐܠܘܟܘܢ ܐܘܐ ܝܘܡܐ ܡܘ يمثل؟ ܕܘܙܘܬܐ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܚܕ ܡܢܕܝ ܪܒܐ ܝܠܗ، ܐܬܐ ܠܗ ܡܚܠܨܢܐ ܐܠ ܕܒܪܝܬܐ ܬܕ ܡܚܠܨ ܠܢ ܡܢ ܕ، ܝܥܢܝ ܗܘܐ ܚܕ ܕܝܘܚܐ بدل ܟܠ ܚܛܝܬܢ، ܒܐܢܝ ܝܘܡܬ̈ܐ ܗܘܐ ܠܗ ܝܫܘܥ ܓܘ ܕܡܟܝܟܘܬܐ ܓܘ ܕܒܝܬ ܠܚܡ، ܬܕ ܡܚܘܛ ܠܢ ܡܟܝܟܘܬܐ ܘܡܚܘܛ ܠܢ ܓܘ ܕܐܝ ܡܟܝܟܘܬܐ ܪܒܘܬܐ ܕܝܕܗ ܕܐܠܗܘܬܗ ܘܐܢܫܘܬܗ. ܦܐ ܚܕ ܥܐܕܐ ܪܒܐ ܝܠܗ ܬܐ ܟܠܢ ܘܒܦܪܝܫܘܬܐ ܬܐ ܝܪ̈ܐ ܙܥܘܪ̈ܐ ܐܢܝ ܕܟܐ ܦܨܚܝ ܓܘ ܕܐܝ ܥܐܕܐ ܒܘܫ ܟܒܝܪܐ. ܦܐ ܗܘܐ ܒܪܝܟܐ ܐܠ ܕܟܠܘܟܘܢ ܘܚܕ ܝܘܡܐ ܦܨܚܘܬܐ ܪܒܬܐ ܝܠܗ ܬܐ ܟܠܢ، ܬܐ ܟܠ ܡܫܝܚܝ̈ܐ. أكيد. ܪܒܝܬܐ ܒܝܢ، ܐܢܬܝ ܡܘ ܝܡܬܠܝ ܩܐܠܟܝ ܐܢܐ ܝܘܡܢ̈ܐ ܕܥܐܕܘܬܐ؟ ܗܠܒܬ، ܝܥܢܝ، ܥܐܕܐ ܕܦܨܚܘܬܐ ܝܠܗ ܒܣܒܒ ܗܘܝܬܐ ܕܡܪܢ ܝܠܗ، ܗܘܝܬܐ ܕܡܪܢ ܝܠܗ ܗܘܝܬܐ ܕܚܝ̈ܐ، ܝܥܢܝ ܚܝ̈ܐ ܚܕ̈ܬܐ ܝܗܒܠܢ، ܘܐܕܗܝܠܢܬܐ ܐܝ أكبر دليل ܝܠܗ إنه ܡܫܝܚܐ حياة ܝܠܗ ܛܠܢ، ܘܟܡ ܝܗܒܠ ܠܢ ܐܕ حياة، ܘܡܚܬܬ ܠܢ ܝܠܗ ܟܠ ܪܫܬܐ، إنه ܡܕܟܪܢ، ܝܥܢܝ ܟܠ ܪܫܬܐ ܐܚܢܝ ܬܚܪܚ ܐܕܝ ܐܬܝܬܐ ܕܡܪܢ، ܘܓܘ ܡܚܬܬܝ ܚܝܢ، ܠܐ ܒܣ ܫܟܠܢ، ܝܢ ܓܪܓ ܡܚܬܬܝ ܘܓܘܝܬܢ ܘܠܒܢ ܗܘܐ، ܗܪ ܗܘܐ ܡܬܚܡܘܠܐ ܓܘ ܕܦܨܚܘܬܐ، ܒܣܒܒ ܐܘܢ ܟܡ ܝܗܒܠܢ ܝܠܗ ܕܦܨܚܘܬܐ. أكيد، أكيد. ܐܝܬܠܘܟܘܢ ܛܟܣܐ معين ܥܒܕܝܬܘܢ ܓܘ ܕܐܢܐ ܝܘܡܢ̈ܐ ܕܥܐܕܘܬܐ؟ أكيد ܥܐܕܘܬܐ ܟܠܗ ܥܐܕ، ܝܥܢܝ ܡܢܕܝ ܕܓܡܥܬܐ ܕعائلة ܝܠܗ، ܓܘ ܕܚܕ ܠܒܐ ܒܣܝܡܐ، ܒܚܕ ܠܒܐ ܦܨܝܚܐ، ܟܠܢ ܓܡܥܘܚ ܒܚܕܕܐ، ܕܐܟܝ ܕܟܠ ܒܝܬܘܬܐ ܗܪ ܐܘܓܢ ܝܠܗ، ܘܡܢ ܐܕܝ ܡܢܕܝ، ܒܐܝ ܦܨܚܘܬܐ ܡܘܠܦܘܚ ܝܠܢ ܬܡܐ ܐܬܐ ܠܗ ܡܫܝܚܐ ܐܠ ܕܒܪܝܬܐ، ܬܡܐ ܡܘܠ ܐܝ ܛܦܠܐ ܐܝܡܢ ܕܗܘܐ ܠܗ ܓܘ ܕܡܓܪܐ، ܡܝܠܗ ܐܢܝ ܪܡܙܐ ܕܟܡ ܗܘܠܗ ܛܠܢ. ܦܐ ܐܝ ܡܢܕܝܢ̈ܐ، ܐܢܝ ܡܢܕܝܢ̈ܐ ܒܣܝܡܐ ܝܠܗ ܟܠܗ. ܕܐܟܝ ܕܐܡܝܪܐ ܒܝܢ، ܐܝ ܕܠܝܬܐ ܕܐܟܝ ܕܚܙܝܬܘܢ ܝܪܘܚܬܐ، ܡܫܝܚܐ ܚܝܐ ܝܠܗ، ܡܫܝܚܐ ܡܚܬܬ ܚܝܢ، دائما ܟܐ ܗܘܠܢ ܚܘܒܐ ܘܦܨܚܘܬܐ ܛܠܬ ܓܘ ܕܗܘܝܬܐ ܬܐ ܟܠ ܐܢܫܘܬܐ. ܐܢܐ عادة ܚܕܟܐ ܐܝܠܢܬܐ موضوعية وحماسي ܫܒܩܢ ܩܐ ܚܕܟܐ ܚܪܝܘܬܐ، ܒܣ طالما ܕܗܘܡܙܡ ܠܘܟܘܢ ܐܠܗ، ܒܥܝ ܠܝ ܒܩܪܢ إنه ܕܐܟܝ ܐܚܬܘܢ ܟܠ ܫܢܬܐ ܗܙܪܝܬܘܢ ܐܝܐ ܐܝܠܢܬܐ؟ ܗܪ نفس design ܫܚܠܦܝܬܘܢ ܡܢ ألوان، ܕܐܟܝ ܢܣܩܝܬܘܢ بالنسبة ܩܐܠܘܟܘܢ؟ ܗܠܒܬ ܚܕ مدة ܩܕܡ ܥܐܕܘ̈ܬܐ ܦܠܛܘܚ ܠܗ، ܝܥܢܝ ܬܚܡܠܘܚ ܕܐܟܝ ܥܒܕܘܚ ܠܗ. ܡܢܝ ܝܠܗ ܐܘ ܚܕ فكرة ܝܗܒܠܗ ܩܐܠܘܟܘܢ دائما المنفذ؟ ܩܡ ܫܪܟܘܚ ܓܘܗ ܐܢܐ ܘܒܪܬܝ ܒܕܘܙܘܬܐ ܟܝܘܬ، ܒܣܒܒ ܐܝܢ ܫܘܠܐ ܗܝ ܝܠܗ، ܝܥܢܝ design ܚܕܟܡܐ أفكار ܒܣ ܟܐ، هذا لا يعني إنه ܐܢܐ ܗܡ أفكاري ܠܐ ܟܐ ܒܝ. لا، أكيد، أكيد، بس إضافة ܦܝܫܝ ܚܕ ܡܢ ܕܗܘ ܐܚܪܢܐ، أكيد. ܫܪܟܘܚ ܒܚܕܕܐ ܘܫܩܠܘܚ آراء ܕܐܚܪܢܐ ܕܐܟܝ ܝܠܗ، okay، okay، ܝܥܢܝ ܗܠܒܬ ܣܦܪܐ ܒܪܬܝ إضافات ܥܒܕܢ، ܠܐ ܥܒܕܢ، ܝܥܢܝ ܗܡ ܐܝܬ ܗܝܡܢܘܬܐ ܓܘ ܕܘܩܐ، رأي ܝܥܢܝ ܕܝܕܟ، أكيد. دائما ܗܕܝ ܐܢܐ ܫܡܘܬܝ ܥܒܕܢ ܕܪܢ ܠܝܡܝ دائما، أكيد. مثلا ܐܝ ܕܛܪܐ ܐܢܐ ܩܡ ܥܒܕܢܗ ܒܐܝܕܝ ܥܒܕܬ، ܝܥܢܝ حتى ܐܝ ܨܝܒܐ handmade. ܩܡ ܟܡܐ ܫܢ̈ܐ، ܝܥܢܝ، ܥܒܕܬ ܦܠܛ ܠܝ ܨܝܒܐ، ܩܡ ܡܪܟܚܢ، ܩܡ ܥܒܕܢ ܚܕ شكل ܓܠܘܠܐ ܘܩܡ ܝܣܪܢ، ܦܝܫܠܗ ܒܪܙܠܗ ܡܦܠܚܢ، ܝܥܢܝ، دائما تغيير ܟܘܕܢ ܓܘ تصميم، ܝܥܢܝ. حلو. زين، ܕܐܬܝ ܐܝܬܠܟ ܐܝ هواية ܕܥܒܕܬ ܡܢܕܝܢ̈ܐ ܕܫܘܠܐ ܕܐܝܕܐ؟ كبيرة ܟܐ ܒܢܐ، ܒܣ وقت ܠܝܬ. حكم الوقت. وقت ܠܝܬܢ. ܒܣ كبيرة أفكار ܟܐ ܗܘܐ ܠܝ، ܝܥܢܝ، ܕܘܙܘܬܐ ܟܐ ܗܘܐ ܠܝ، ܝܥܢܝ. So ܩܐ ܥܐܕܘ̈ܬܐ ܒܣ ܐܘܐ design ܝܬ ܥܒܕܬ حاليا؟ ܐܝ، ܘܚܕܟܡܐ إضافات ܥܒܕܬ. ܘܐܝܢ ܟܠ ܫܢܬܐ ܗܝܠܢܬܐ، ܝܥܢܝ، ܬܕ ܠܐ ܦܝܫܐ روتين، ܝܥܢܝ ܩܡ ܫܚܠܦܝ ألوان، ܚܕ ܫܢܬܐ ܣܡܘܩܬܐ ܟܘܝܐ، ܚܕ ܫܢܬܐ ܝܪܘܩܬܐ ܦܝܫܠܗ، ܚܕ ܫܢܬܐ ܚܘܪܬܐ. ܝܥܢܝ ܬܕ ܗܡ ܟܐ ܝܗܘܐ ܚܕ ܚܝܐ، روتين ܠܐ ܟܐ ܦܐܫ ܓܘ ܕܝܗ، ܘܟܠܒܘܬܐ ܟܐ ܝܗܘܐ ܬܐ ܒܝܬܐ. ܗܐ. ܐܝܓܗ ܩܡ ܥܒܕܝܬܘܢ ܩܢܬܐ، ܐܢ ܗܩܝܬܘܢ ܩܡܘ ܐܫܡܥܢܐ ܐܘܐ ܪܢܓܐ ܥܒܕܠܘܟܘܢ، ܓܘܒܝܠܘܟܘܢ ܐܘܐ ܪܢܓܐ؟ تغيير، مجرد تغيير ܝܠܗ. ܐܘ ܩܢܬܐ ثابت ܝܠܗ، ܐܝ ܐܝܠܢܬܐ ثابت ܝܠܗ، ܒܣ ܐܢܝ ܛܘܦܬܐ ܡܫܚܠܦܝ. لأن ܠܐ ܟܒܘܚ ܚܘܪܬܐ ܗܘܝܐ ܟܠܗ، ܐܝܬܢ ܟܠܒܝ ܠܗ ܚܘܪܬܐ. ܒܣ ܐܚܢܝ، ܝܥܢܝ، ܐܝ ܟܡ ܙܒܢܘܚ ܠܗ ܪܒܬܐ، ܠܐ ܝܘܢ ܟܠ ܫܢܬܐ ܙܒܢܘܚ. ܗܐ، ܕܘܣ ܝܠܗ، ܗܐ. ܦܐ ܐܝܠܢܬܐ ܩܢܬܐ ܝܠܗ، ܒܣ ܝܪܘܩܬܐ ܝܠܗ. ܒܣ ܐܢܝ ܐܚܪܢܐ ܩܡ ܫܚܠܦܝ ܛܘܦܬܐ، ܚܕ ܫܢܬܐ ܚܘܪܬܐ ܗܘܝ، ܝܥܢܝ ܙܝܢܐ ܩܡ ܫܚܠܦܐ. ܐܗܐ ܫܢܬܐ، ܝܥܢܝ، ܒܪܬܝ ܥܒܕ ܠܗ ܐܢܝ ܦܝܘܢܟ̈ܐ ܝܪܘܩܐ. ܗܐ. ܕܪܐ ܠܗ ܓܘܗ، ܝܥܢܝ، ܫܬܩܐ ܣܡܘܩܬܐ ܝܗܘܐ، ܫܢܬܐ ܝܪܘܩܬܐ، ܝܥܢܝ، ܚܕ ܡܢܕܝ ܟܠܒܝ ܝܕܥܝܬܘܢ ܗܘܐ. اعتماد الرمز ܕܡܢܕܝܢ̈ܐ ܕܕܪܝܬܘܢ ܓܘ ܐܝܠܢܬܐ؟ ܐܢܐ ܗܘܝܐ ܒܝܕܝ ܣܡܘܩܐ ܠܐ ܟܐ ܦܪܫܢ ܡܢ ܕܠܝܬܐ. ܝܥܢܝ ܚܘܒܐ ܝܠܗ. ܗܐ، ܣܘܕܢܐ ܝܠܗ. ܗܡ ܢܝܫܢ ܬܠ ܣܬܘܐ، ܪܢܓܐ ܕܣܬܘܐ ܝܠܗ، ܝܥܢܝ. ܝܥܢܝ ܕܘܙܘܬܐ ܐܡܪܢܘܟܘܢ يمكن ܗܡܙܘܡܐ ܝܬܘܢ ܐܠܗ ܒܐܡܪܐ ܝܬܘܢ ܡܢܕܝܢ̈ܐ بسيطة ܝܢܐ، ܒܣ ܪܒܐ ܓܗ̈ܐ ܡܢܕܝ بسيط ܫܝܗܘܐ ܐܝܢܐ مادام ܕܐܝܕܐ ܝܠܗ. ܗܐ، ܪܒܐ ܣܘܕܢܐ ܝܗܘܐ، ܡܦܨܚܢܐ ܫܝܗܘܐ. بالفعل ܗܘܝܐ ܒܪܝܟܬܐ، ܪܒܐ ܫܦܝܪܬܐ ܝܠܗ ܐܝܠܢܬܘܟܘܢ. ܗܘܝܐ ܒܪܝܟܬܐ إن شاء الله ܟܠ ܫܢܬܐ ܒܠܒܐ ܚܕܝܐ. ܘܐܢܐ ܒܘܫ ܩܡ ܥܓܒܐ ܠܝ ܕܝܠܗ ܩܢܬܐ ܫܗܡܝܢܐ، لأنه ܐܡܪܘܟܘܢ ܐܚܬܘܟܘܢ ܕܗܡܙܘܡܐ ܝܬܘܢ ܗܘܐ، ܐܡܪܘܟܘܢ ܩܝܢܘܬܐ ܝܠܗ ܪܡܙܐ ܕܚܝܘܬܐ. ܗܠܒܬ. ܦܐ ܗܐ. ܟܐ ܗܙܪܝܬܐ ܐܚܪܢܐ ܡܘ ܐܝܬܠܘܟܘܢ، ܡܘ ܝܕܥܝܬܘܢ ܒܐܢܐ ܝܘܡܢ̈ܐ ܒܣܝܡ̈ܐ، ܟܐ ܐܙܠܬܐ ܩܐ ܥܘܡܪܐ مثلا، ܐܢ ܗܩܝܬܘܢ ܐܢ ܐܝܡܢ ܝܙܝܬܘܢ ܠܥܘܡܪܐ، ܕܐܟܝ ܝܠܗ ܛܟܣܘܟܘܢ ܒܬܪ ܥܘܡܪܐ، ܡܘ ܝܕܥܝܬܘܢ؟ ܗܠܒܬ ܒܠܝܠܐ ܝܗܘܐ ܪܙܐ، ܥܡܕ ܝܙܠ، ܥܡܕ ܘܪܡܬܐ ܝܙܠܝ، ܘܐܢܐ ܝܘܢ ܒܝܬܐ، ܗܘ ܡܢܕܝ ܕܦܐܫ ܩܐ ܩܪܩܣܬܐ، ܩܐ ܝܘܡܐ ܕܥܐܕܐ، ܟܐ ܦܝܫܢ. ܩܐ ܩܕܡܬܐ ܐܢܐ ܝܙܠܢ ܠܥܘܡܪܐ، ܝܥܢܝ. ܝܥܢܝ ܩܣܡܐ ܝܬܘܢ ܟܠܘܟܘܢ ܡܘܕܠܐ ܝܙܠܝܬܘܢ. ܠܐ ܗܘܐ، ܠܐ ܗܘܐ، ܓܪܓ ܚܕ لأن ܪܡܬܐ ܒܓܢܗ ܓܘ ܓܘܩܐ ܝܠܗ، ܕܒܝܠ ܗܘܝܐ حاضر ܒܠܝܠܐ ܘܡܚܘܫܟܐ، ܝܥܢܝ. ܪܙܐ ܕܠܝܠܐ ܗܘ ܬܡܐ ܗܘܝܐ ܘܡܚܘܫܟܐ ܫܘܝܐ ܬܡܐ، ܝܥܢܝ. ܐܝܕܝ ܝܠܗ. ܦܐ ܐܢܐ ܝܥܢܝ ܦܝܫܢ ܒܣ ܚܕܟܡܐ ܫܘܠܢ ܬܓܒܪܢ ܘܩܕܡܬܐ ܐܢܐ ܝܗܘܐ ܠܐܟܐ، ܝܥܢܝ ܩܕܡܬܐ ܟܐ ܙܝܢ، ܩܕܡܬܐ ܟܐ ܙܝܢ، ܐܚܢܝ ܦܝܫܘ ܐܟܐ ܡܥܒܪܘ ܡܢܕܝܢ̈ܐ، ܝܥܢܝ. ܐܠܗܐ ܡܩܘܝ ܠܘܟ. تعاون ܪܢܕܝ ܝܠܗ. ܒܣܝܡܐ، بالفعل أحلى شي ܓܘ ܥܐܕܘ̈ܬܐ إنه تعاون، ܝܥܢܝ. ܓܪܓ ܐܢܫܐ ܐܙܠ ܠܥܕܬܐ ܒܥܐܕܐ ܘܠܐ ܠܐ ܓܪܫܐ ܒܥܐܕܐ. ܕܘܙܘܬܐ ܐܢܐ ܚܕ ܡܢ ܫܢ̈ܐ ܠܐ ܙܠܝ ܠܥܕܬܐ، ܝܥܢܝ ܪܙܐ ܠܐ ܙܠܝ، ܠܐ ܝܘܢ راحت، ܝܥܢܝ. ܠܐ شعرت إنه ܠܐ ܟܡܝܠܐ. ܠܐ ܟܡܝܠܐ، بالضبط. وغير ܐܝ ܡܫܪܟܬܐ ܡܢ ܐܢܫ̈ܐ، ܝܥܢܝ ܓܘ ܕܥܕܬܐ كبيرة، ܝܥܢܝ ܥܕܬܐ ܡܝܠܗ ܓܡܥܬܐ ܕܐܢܫ̈ܐ ܝܠܗ. ܐܝܢ ܥܕܬܐ ܠܐ ܝܠܗ ܐܝ ܒܝܢܬ ܟܐܦܐ، ܠܐ، ܓܡܥܬܐ ܕܐܢܫ̈ܐ ܐܝ ܥܕܬܐ ܝܠܗ. ܦܐ ܐܚܢܝ ܐܝܡܢ ܡܫܪܟܘܚ ܡܢ ܐܢܫ̈ܐ ܟܠܢ ܓܘ ܕܚܕ ܨܠܘܬܐ، ܐܝ ܚܕ ܦܨܚܘܬܐ ܪܒܬܐ ܝܠܗ. أكيد ܐܘ ܡܢܕܝ ܡܕܥ ܠܢ إنه ܡܘܕܝ ܝܠܗ ܐܘ ܚܕ ܡܢܕܝ أساسي ܕܝܘܚ ܐܚܢܢ ܥܒܕܐ احتفال ܒܝܗ، إنه حضرتن ܩܐ ܥܘܡܪܐ، ܘܡܫܪܟܬܐ ܕܒܪܬܘܟ ܒܚܕܡܬܐ ܕܓܘܩܐ، ܝܥܢܝ ܐܘܫ ܡܢܕܝ ܪܒܐ ܓܘܪܐ ܝܠܗ. ܦܐܢܐ ܒܥܝ ܠܝ ܒܩܪܢ إنه ܚܙܢ ܕܐܟܝ ܐܚܬܘܟܘܢ ܟܐ ܙܪܥܝܬܘܢ ܚܘܒܐ ܕܚܕܡܐ ܕܥܕܬܐ ܓܘ ܠܒܐ ܕܝܠܘܟܘܢ؟ ܗܐ، ܡܢ ܐܢܐ، سامح لي عماد، ܡܢ ܐܢܐ ܙܥܘܪܐ ܗܠܒܬ، ܐܝܬ ܗܘܐ ܠܢ ܚܕ غرفة ܩܕܡܝܐ ܠܐ ܗܘܐ ܒܝܬܐ، ܡܢ ܚܡܬܝ ܗܘܝܢ ܗܘܐ. ܟܠ ܠܝܠܐ ܓܡܥ ܗܘܐ ܠܗܘܢ ܚܕܪ̈ܘܢܐ ܝܠ̈ܐ، ܘܩܪܐ ܗܘܐ ܠܗܘܢ ܚܕ ܡܢܕܝ ܡܢ ܐܘܢܓܠܝܘܢ ܘܦܫܩ ܗܘܐ ܠܗܘܢ ܛܠܗ. ܘܢܝܚܐ ܒܢܝܚܐ ܗܠܒܬ ܐܢ ܝܠ̈ܐ ܙܥܘܪ̈ܐ ܪܘܝ ܐܕ ܝܘܠܦܢܐ ܘܐܢܝ ܚܒܪ̈ܢܐ ܒܪܘܝ ܡܢܗ ܗܝܡܢܘܬܗ، ܚܘܒܗ ܛܠܐ ܕܝܗ، ܘܫܒܩ ܠܗܘܢ ܕܐܝܡܢ ܗܝ ܡܬܫܘܩ ܛܠܐ ܕܝܠܗ ܡܝܠܐ ܗܝܡܢܘܬܢ ܒܙܘܕܐ. ܝܡܝ ܐܝܬ ܗܘܐ ܠܗ، ܕܟ حكي بيان، ܝܡܝ ܐܝܬ ܗܘܐ ܠܗ ܚܕ تأثير ܪܒܐ ܐܠܗ، لأن دائما ܐܝܡܢ ܓܡܥܐ ܗܘܐ ܠܗܘܢ، ܐܠܗܐ ܡܚܣܐ ܠܗ، ܓܡܥܐ ܗܘܐ ܠܗܘܢ ܓܒܐ، ܝܥܢܝ ܝܠ̈ܐ ܙܥܘܪ̈ܐ ܟܠܗ ܡܘܠܦܐ ܗܘܐ ܠܗܘܢ ܡܕܝܚܐ، ܡܘܠܦܐ ܗܘܐ ܠܗܘܢ ܐܢܝ ܨܠܘܬ̈ܐ ܐܝܢ ܟܝܕܐ ܗܘܐ ܠܗܘܢ، ܝܥܢܝ ܐܝܢ ܠܐ ܝܗܘܐ ܩܪܝܬܐ، ܠܐ ܟܝܕܐ ܗܘܐ ܩܪܝܐ ܘܟܬܒܐ، ܒܣ ܢܛܪܬܐ ܝܗܘܐ ܓܘ ܕܠܒܐ ܟܒܝܪܐ ܨܠܘܬ̈ܐ، ܟܒܝܪܐ ܡܙܡܘܪ̈ܐ، ܟܒܝܪܐ ܡܕܝܚܐ. ܦܡܢ ܙܥܘܪܘܬܐ ܐܢܝ ܚܙ، ܝܥܢܝ ܝܠܢ ܟܠܗ ܐܢܝ ܝܠܦܝ ܗܘܐ ܠܗܘܢ، ܪܘܐ ܠܗܘܢ ܐܢܝ ܨܠܘܬ̈ܐ. ܚܘܒܐ ܕܥܕܬܐ، ܝܥܢܝ مثلا ܐܢܐ ܐܙܠܢ ܗܘܐ ܠدوام، ܝܥܢܝ ܙܥܘܪܐ ܕܥܪܢ ܗܘܐ ܡܢ الدوام، ܚܙܝܢ ܗܘܐ ܟܡ ܡܬܒܐ ܠܗܘܢ ܠܐܩܠܬ̈ܐ ܘܐܡܪܐ ܗܘܐ ܠܗܘܢ ܨܠܘܬ̈ܐ ܘܥܒܕܝ ܗܘܐ ܪܙܐ، ܚܕ ܡܚܐ ܗܘܐ ܢܩܘܫܐ ܘܐܚܪܬܐ ܐܡܪܐ ܗܘܐ ܬܪܬܝ ܠܗ على أساس، ܝܥܢܝ ܓܘ ܓܘܩܐ ܝܠܗ ܘܐܝܢ ܦܝܫܐ ܗܘܐ ܩܫܐ، ܝܥܢܝ ܚܕ ܡܢܕܝ ܚܙܝ ܗܘܐ ܠܗ ܟܠ ܝܘܡ ܕܟܐ ܐܙܠ ܠܥܕܬܐ، ܝܥܢܝ ܪܡܫܐ ܠܐ ܫܒܩܐ ܗܘܐ ܠܗ. ܟܠ ܝܘܡ ܐܙܠܐ ܗܘܐ ܠܥܕܬܐ ܘܪܙܐ ܘܪܡܫܐ. ܦܐܝ ܓܙܪܐ ܓܘ، ܝܥܢܝ ܐܢܫܐ ܓܘ ܥܒܕܐ ܝܠܗ، ܠܐ ܝܠܗ ܓܘ ܡܚܟܝܬܐ. ܝܥܢܝ ܐܝܡܢ ܐܢܐ ܡܚܟܢ ܟܒܝܪܐ ܘܠܘܕܢ ܡܐ ܕܟܐܡܪܢ ܠܗ، ܦܐܢܐ ܟܘ ܚܠܟ ܚܝܪ ܓܘܝ. ܒܣ ܐܝܡܢ ܥܒܕܝ ܗܘܐ ܡܘܚ ܡܚܟܝܬܝ، ܐܢܫܐ ܒܚܝܪܝ ܐܠܝ. ܦܐܝܢ ܐܘܓܢ ܝܗܘܐ ܐܝܡܢ ܕܚܙܝ ܕܡܘܠܦܐ ܠܗ ܨܠܘܬܐ ܘܕܟܐ ܐܙܠ ܠܥܕܬܐ، ܐܝ ܡܢܕܝ ܕتطبيق ܕܟܐ ܥܒܕܐ ܠܗ. ܝܥܢܝ ܡܬܠܐ ܛܒܐ ܝܗܘܐ ܛܠܗ ܐܝ ܕܘܣܘܬܐ ܟܐ ܒܕܐ، ܝܥܢܝ ܚܡܬܝ ܚܕ ܡܢܕܝ ܐܝܬ ܗܘܐ ܠܗ دور أساسي ܓܘ ܚܝܢ، ܝܥܢܝ ܟܠܢ. ܘܒܚܕ طريقة ܪܒܐ ܗܘܢܢܬܐ ܓܘܫܬܐ ܝܠܗ ܡܢܗ إنه ܥܒܕܬܐ ܝܠܗ ܩܐܠܗ ܡܚܐ تمثيلية ܡܨܬ ܐܡܪܬ، ܩܡ ܫܪܟܐ ܠܗ، عفوا، إنه ܒܬ أجواء ܕܥܕܬܐ. فأكيد ܟܠ أطفال ܝܠܦܝ ܠܡܢܕܝ. حتى ܐܢܐ مؤثرة ܓܘܗ، ܝܥܢܝ ܒܙܘܕܐ. ܐܢܐ ܠܐ ܝܘܢ ܩܐ ܐܙܠܢܬܐ ܠܥܕܬܐ، ܒܣ ܚܙܝܢ ܗܘܐ ܠܗ ܕܐܟܝ ملتزمة ܗܘܐ، ܠܐ ܐܝܒܗ ܐܡܪܢ ܝܠܦ ܠܝ ܡܢܗ. أكيد، ܐܚܢܢ دائما ܐܝܩܪܐ وفخر، ܝܥܢܝ ܟܐܡܪܢ ܠܦܬܢ ܡܢ ܕܚܡܬܝ ܟܒܝܪܐ ܡܫܘܠܢ. ܐܠܗܐ ܡܢܚ ܠܗ. طبعا ܒܕܘܙܘܬܐ ܥܐܕܘ̈ܬܐ ܚܕ ܡܢܕܝ ܐܚܪܢܐ ܕܒܝܗ مميز ܘܒܣܝܡܐ ܝܢܐ، ܐܝܢܐ ܐܝܟܠܝܬ̈ܐ. ܐܝ ܕܒܣܘܒܐ ܕܡ. ܒܣܘܒܐ ܕܡ ܘܚܟܘ ܠܝ ܚܠܢܐ. يلا، أكيد، ܒܘܫ ܒܣܡܬܐ ܒܥܝܐ. أكيد ܗܘܝܬ ܪܒܐ ܒܣܡܬܐ ܘܒܣܡ ܐܝܕܬܟ ܠܕܐܢܐ ܐܟܠܝܬ̈ܐ ܒܣܝܡ̈ܐ ܕܬܘܙܪܬܐ. ܢܢܝ ܠܟ. ܒܣܡܬܐ. ܐܚܬܘܟܘܢ ܝܕܥܝܬܘܢ ܐܚܢܢ ܝܬܒܚ ܓܘ مطبخ خاص ܩܕ ܗܡܙܡܚ ܠܐܟܠܐ ܕܥܐܕܘ̈ܬܐ، ܕܐܟܝ ܗܙܪܝܬܘܢ، ܕܐܟܝ ܦܠܝܬܘܢ ܒܝܢ ܕܐܘܕܠ ܒܝܢܘܟܘܢ ܝܥܢܝ. ܦܐܢ ܗܩܝܬܢ ܕܘܡܢ. ܡܐܟܠ ܠܘܟܘܢ ܐܕܝܘܡ؟ ܗܐ. ܐܢܐ ܪܒܐ أتحمس، ܒܣ ܐܟܠܬܐ ܗܘܝܐ ܐܢܐ أتحمس ܝܥܢܝ. ܗܠܒܬ ܝܘܡ ܦܐܟܐ ܝܠܗ. ܝܘܡܐ ܩܕܡܝܐ ܟܘܝܐ ܒܣܦܪܐ ܐܢܫܐ ܠܦܐܟܐ ܐܟܠܝ ܝܘܡܐ. ܘܟܠ ܫܢܬܐ ܝܕܥܝܬܘܢ ܦܐܟܐ؟ ܠܐ، ܫܢ̈ܐ ܕܦܬ ܠܗܘܢ، اتفاق ܟܘܕܚ ܡܢ ܕܐܚܘ̈ܬܝ، ܚܬܝ ܐܘ ܡܢ ܕܐܚܘ̈ܬܝ، ܐܙܠܚ ܗܘܐ ܠمطعم. ܐܫܬܐ غير شكل ܝܗܘܐ ܟܡ ܥܒܕ ܠܢ ܦܐܟܐ ܝܥܢܝ. ܦܐܟܐ ܘܟܘܒܝܒܐ ܪܒܐ. ܟܘܒܝܒܐ ܪܒܐ. ܘمثلا ܕܐܟܝ ܗܙܪܝܬܘܢ ܐܢܐ ܡܢܕܝܢ̈ܐ؟ ܝܥܢܝ ܕܐܟܝ ܥܒܕܝܬܘܢ جدول ܩܐܠܝܗܝ، ܕܐܟܝ ܗܙܪܝܬܘܢ؟ ܗܠܒܬ، ܐܢ ܒܥܝܬ ܠܗ، ܝܥܢܝ، ܥܒܕܬ ܠܗ حاضر ܟܠ ܡܢܕܝ، لازم ܙܒܢܬ ܬܘ ܚܝܪ 15 ܝܘܡܢ̈ܐ ܩܕܡ ܥܐܕܘ̈ܬܐ، ܩܕ ܫܘܠܗ ܝܩܘܪܐ ܝܠܗ ܦܐܟܐ ܕܡܣܬܐ ܘܩܛܩܛܐ ܘܡܚܫܘܝܐ، ܐܢܝ ܫܘܠܢ̈ܐ ܝܩܘܪܐ ܝܠܗ ܕܦܐܟܐ. ܗܐ. ܝܥܢܝ ܗܡ ܟܡܢܐ ܠܗ ܚܬܐ ܘܚܝܠܐ ܘܟܡܢܐ ܠܗ. ܗܠܒܬ، ܐܝܬ ܡܐܢܐ ܟܬܝܪܐ ܚܬܝ ܟܡܢܐ ܠܝ، ܘܫܘܬܝ ܟܡܢܐ ܠܝ. ܒܢܬܐ. ܝܥܢܝ ܐܚܢܝ ܗܠܐ ܢܛܪܐ ܟܠܗ. ܫܒܒ̈ܐ ܒܣܡܬܐ ܝܠܗ. ܗܠܐ ܐܢܝ ܫܒܬܝܬܝ ܟܣܠܘܟܘܢ ܓܡܝܬܘܢ ܫܒܒ̈ܐ ܘܗܡ نفس الوقت ܚܒܪܬܐ ܝܠܗ ܝܥܢܝ. ܦܡܐ ܕܒܥܝܢ ܐܝ مساعدة ܠܝ، ܐܢܐ مساعدة ܠܗ. زين، بالنسبة ܩܐ ܪܒܝ عماد، ܓܘ ܡܘ ܗܝܪܚ؟ ܒܐܟܠܐ. ܐܢܐ ܡܫܢ ܗܘ ܟܐ. هل ܝܗܒܬ رأيك مثلا ܝܐܡܪܬ، ܒܥܝܐ ܠܗ ܣܢܝܩܐ ܝܠܗ ܡܢܕܝ ܡܠܚܘܬܐ ܦܚܘܬܐ ܐܢܐ ܡܢܕܝܢ̈ܐ؟ ܠܐ، ܠܐ. ܐܝܘܢ ܫܘܠܢܐ ܟܒܝܪܐ ܕܘܣ ܝܠܗ، ܝܥܢܝ مضبوط ܝܠܗ ܓܘ ܕܐܟܠܐ. ܠܐ، ܠܐ ܩܒܝܠܐ ܐܡܪܐ ܐܝ ܡܠܚܐ ܘܕܝܐ، ܠܐ. دائما ܝܗܘܐ مضبوط، ܘܕܐܟܝ ܕܐܬܝ ܡܚܒܬ ܠܗ ܝܗܘܐ. ܟܒܝܪܐ ܒܣܝܡܐ ܝܠܗ. ܕܐܟܝ ܝܥܢܝ ܒܣܡ ܐܝܕܬ ܘܠܐ ܡܒܝܘܢܐ. ܕܐܟܝ ܗܕܟ ܥܒܕܢ. ܘܐܘܢ ܚܕ طبيعة ܒܣܡܬܐ ܐܝܬ، أبدا ܠܐ ܓܡܚܟܐ ܠܐܟܠܐ ܗܘ ܚܪܝܒܐ، ܠܐ ܡܬܚܡܠܬ ܓܘܝ ܟܡܐ، ܡܕ ܗܘ ܒܕ ܐܟܠܢ. ܠܐ، ܒܣ إنه ܡܒܝܘܢܐ ܐܟܠܬܐ ܒܣܡܬܐ ܝܠܗ، ܝܥܢܝ. ܐܢܐ ܐܡܪܐ، ܝܥܢܝ، ܐܢܐ ܗܘܠ مرتاح لأنه ܐܟܠܬܐ ܗܘܠ ܒܣܡܬܐ ܩܐ ܕܐܟܝ ܕܚܝܐ ܒܪ، ܐܢܐ already ܟܐܬܝ ܡܢ خارج ܟܐ ܐܡܪܝ ܐܚܢܝ ܦܫܚ ܟܐ ܒܣ. ܐܢܐ ܠܐ ܒܝ ܐܡܪܢ ܐܢܐ ܐܟܠܝ ܒܣܝܡܐ ܝܠܗ. ܚܕ ܡܢܕܝ ܠܐ شهادة ܠܐ ܟܐ ܝܗܒܬ ܓܢܗ. لازم ܐܚܪܢܐ ܐܡܪܝ ܐܟܠܟ ܒܣܝܡܐ. أكيد، ܠܐ، ܡܒܝܘܢܐ ܝܠܗ واضح ܝܠܗ، ܐܢܫ ܒܬ ܐܡܪܢ، ܐܢܫ ܨܘܒܬܝ ܟܠ ܟܐ ܡܐܟܠܢ. ܝܥܢܝ دائما ܟܠ ܫܢܬܐ ܒܣ ܦܐܫܐ ܝܕܥܝܬܘܢ، ܝܥܢܝ ܐܝܬܢ ܚܠܝܬ̈ܐ معينة ܫܝܕܥܝܬܘܢ ܡܢܗ ܦܐܫܐ؟ ܐܝܡܢ ܐܢܐ ܐܝܬ ܠܝ ܚܠܢܝ خاص ܐܝܬ ܠܝ ܝܥܒܕܢ ܠܗ، ܝܥܢܝ ܡܢ ܬܚܡܠܬܐ ܕܓܢܝ ܝܠܗ، ܝܥܢܝ ܠܐ شرط ܟܠ ܐܢܫܐ ܥܒܕܝ ܠܗ، ܘܠܐ شرط ܥܒܕܢ ܠܗ ܒܣ ܒܥܐܕܘܬܐ. احتمال ܫܡܢ̈ܐ ܐܚܪ̈ܢܐ ܥܒܕܝ ܠܗ. ܟܠ ܗܘ ܕܝܗ، ترى ܥܐܕܐ ܟܠ ܗܘܝܐ ܦܨܝܚܬܐ، ܗܘܝ جميع ܚܕܪ̈ܘܢܐ، ܠܒܚ ܗܘ ܒܣܝܡܐ، ܐܘܐ ܝܘܡܐ ܥܐܕܐ ܝܠܗ ܓܒܝ، ܝܥܢܝ، ܕܘܣܘܬܐ، ܝܥܢܝ. زين، بالنسبة ܠܟܘܠܝܟܐ ܕܐܟܝ ܦܠܚܝܬܘܢ ܐܠܗ؟ ܣܦܪܢ ܢܛܪܢ ܟܘܠܝܟܐ، لأنه ܥܒܕܐ ܕܟܘܠܝܟܐ ܟܒܝܪܐ ܒܣܝܡܐ ܝܠܗ، ܝܥܢܝ ܝܬܝܐ ܚܒܪܬܝ ܝܢ ܫܘܬܝ، ܚܬܝ ܟܬܝܐ ܘܪܡܬܐ طبعا ܐܝ ܒܪܡܬܐ ܝܠܗ، ܒܪܡܠܘ. ܝܥܢܝ ܐܝ ܓܡܥܬ، ܝܥܢܝ ܓܡܥܬ ܕܟܘܠܝܟܐ ܥܒܕܐ، ܐܝܐ ܒܣܡܬܐ ܝܠܗ، ܟܐ ܝܗܘܐ ܚܕ ܛܡܐ، ܚܕ ܪܥܫܬܐ ܒܣܡܬܐ. ܝܘܡܢ̈ܐ ܕܥܐܕܘܬܐ. ܗܘܝܬ ܥܐܕܐ. ܗܘܝܬ ܥܐܕܐ. ܕܘܣ. ܓܪܓ ܥܒܕܚ ܠܗ. ܚܕ ܓܗܐ ܐܡܝܪܝ ܥܡܕ ܡܝܪܐ ܐܝܘܚ ܙܒܢܚ ܟܘܠܝܟܐ ܡܢ ܒܪܐ، ܐܡܪ ܠܐ، ܟܘܠܝܟܐ ܕܐܬܚ ܟܐ ܒܢܢܐ، ܝܥܢܝ ܕܥܐܕܐ ܝܠܗ، ܓܪܓ ܥܒܕܚ ܠܗ، ܝܥܢܝ تقليد ܝܠܗ. ܘܐܘܢ ܕܘܣ ܝܠܗ، ܓܪܓ ܐܢܫܐ ܡܩܕ ܗܝ ܡܣܡܒܠܐ ܐܠ ܕعادات تقاليد ܕܐܒܗܬܢ، ܝܥܢܝ ܡܩܕ ܐܝܒܢ، ܝܥܢܝ ܘܚܕ ܡܢܕܝ ܙܥܘܪܐ ܝܠܗ، ܓܪܓ ܡܣܝ ܡܩܒܠܐ ܝܠܗ، ܝܥܢܝ. ܘܟܠܒܝ ܝܠܗ، ܝܥܢܝ ܐܢܫܐ ܠܒܝ ܠܗ ܐܝܩܪܐ ܡܬܐ ܒܕ ܡܢܕܝ. أكيد، خاصة إنه ܓܡܥܬܐ ܘܠܘ ܡܟܫܚܢܬܐ ܫܝܘܝܐ، ܒܣ ܐܝܢܐ ܪܒܐ ܒܣܡܬܐ ܝܘܝܐ ܕܚܕ ܗܡܙܡܬܐ ܝܘܝܐ ܘمواضيع ܟܠܝܬܝ ܦܬܚܐ. ܟܟ ܗܘܠܗ، بالعكس، ܝܥܢܝ ܟܠ ܗܘܝ جميع جمعيات ܘܚܕ ܡܚܟܝܬܐ ܐܢܐ ܒܚܟܝܢ ܐܝܐ ܒܓܚܟܐ ܥܒܕܝ ܠܗ ܚܙܝܬ ܫܘܠܐ ܚܠܨ ܠܗ، ܝܥܢܝ. ܐܢ ܗܩܚ ܒܩܪܚ ܪܒܝ ܥܡܕ ܐܢ ܐܝܬ ܠܗ ܬܚܪܘܢܝܬ̈ܐ ܥܕܢܐ ܕܝܗܘܐ ܙܥܘܪܐ، ܕܐܟܝ ܥܒܕܝ ܗܘܘ ܟܘܠܝܟܐ ܐܢܝ ܓܘ ܒܝܬܘܬܐ؟ ܐܝ، ܕܐܟܝ ܕܐܡܝܪܐ ܒܝܢ، ܝܥܢܝ ܩܕܡܝܐ ܒܘܫ ܐܝܬ ܗܘܐ، ܝܥܢܝ ܥܘܕܪܢܐ ܚܕ ܬܐ ܐܚܪܢܐ، ܝܥܢܝ ܡܢܝ ܗܘܐ ܐܚܪܢܐ، ܬܐ ܐܚܪܢܐ. ܝܥܢܝ ܟܠܗ، ܒܐܡܪܚ ܡܚܠܬܢ، ܐܚܢܝ ܩܕܡܝܐ ܡܚܠܬܐ، ܒܐܡܪܚ ܓܒܐ ܕܬܢܟܝ ܝܘܚ ܗܘܐ. ܟܠܗ ܒܝܬܘܬ̈ܐ، ܒܢܬ̈ܐ ܐܬܝ ܗܘܘ، حتى ܒܢܘܢ̈ܐ ܐܬܝ ܗܘܘ ܒܚܕܕܐ. ܡܢܝ ܗܘܐ ܚܕܕܐ. ܐܕܝܘܡ ܐܬܘܟܘܢ ܐܚܬܘܟܘܢ ܟܘܠܝܟܐ ܒܥܒܕܝ ܐܢܝ ܝܘܡܐ ܐܚܪܢܐ ܐܢܝ. ܘܓܘ ܕܣܠܩܬܐ ܕܓܘܪܓܘܪ، ܓܘ ܕܟܠ ܡܢܕܝܢ̈ܐ ܡܢܝ ܗܘܐ ܚܕܕܐ. ܝܥܢܝ ܚܕ ܡܢܕܝ ܒܣ ܣܠܩܬܐ ܕܓܘܪܓܘܫ ܡܢ ܛܟܣܐ ܕܥܐܕܘܬ̈ܐ ܝܗܘܐ؟ ܠܐ، ܠܐ، ܠܐ. ܝܥܢܝ ܐܢܐ ܟܡܬܠܢ ܟܡܬܠܐ، ܟܠ ܐܢܫܐ ܡܢܢܐ ܕܚܕܕܐ ܝܗܘܐ، ܡܢܝ ܗܘܐ ܚܕܕܐ، ܓܘ ܕܟܠ ܡܢܕܝܢ̈ܐ. ܦܐ ܓܘ ܕܥܐܕܘܬ̈ܐ ܟܠܗ ܒܢܬ̈ܐ ܓܡܥܝ ܗܘܘ ܓܘ ܕܚܕ ܒܝܬܐ، ܥܒܕܝ ܗܘܘ ܠܗ ܕܐܝ ܒܝܬܐ ܟܘܠܝܟܐ ܡܚܪܬܐ ܚܙܝ ܗܘܘ ܠܒܝܬܐ ܐܚܪܢܐ، ܗܘ ܓܢܬܐ ܟܠܗ ܡܢܝ ܗܘܐ ܚܕܕܐ. ܚܕ ܡܢܕܝ ܒܣܝܡܐ ܝܗܘܐ ܐܢܝ. أكيد ܒܫܟܪܢܘܟܘܢ ܕܐܝܐ ܐܟܠܬܐ ܒܣܝܡܬܐ ܘܐܝܬܘܬܐ ܡܢܘܟܘܢ ܪܒܐ ܛܝܡܢܬܐ ܝܗܘܐ. ܗܕܝܐ ܕܥܪܚ ܠܗܘܠ ܘܟܡܠܚ ܡܠܘܐܐ ܕܝܕܢ ܕܚܘܪܙܐ. ܗܢܝ ܠܟܝ ܘܪܫ ܥܝܢܐ ܠܟܝ. ܗܘܝܬܘܢ ܒܣܝܡ̈ܐ ܪܒܐ. أكيد ܒܫܟܪܚ ܠܘܟܘܢ ܠܕܐܝܬܘܬܐ ܕمطبخ ܘܕܐܢܝ ܐܟܠܝܬ̈ܐ ܒܣܝܡ̈ܐ ܒܣܡܝ ܐܝܕܬܘܟܘܢ. أكيد. ܩܡ ܗܝܪܚ ܒܝܗ ܒܣ ܐܬܝ ܘܬܬ ܦܠܚܬܐ ܠܗ. ܟܠ ܫܘܠܐ ܟܐ ܥܒܕܝ ܒܣ ܚܠܢ logistic، logistic ܝܥܢܝ. لوجستيات، ܗܐ؟ ܡܬܠܢ ܟܠ ܡܢܕܝ. ܟܠ ܫܘܠܐ ܝܥܒܕ، ܝܥܢܝ مطبخ ܐܝܟܠܐ، no. ܒܣ ܐܝܟܠܐ، okay، ܠܐ ܝܠܗ ܚܘܫ. تمام، ܠܐ ܝܠܗ مشكلة. اختصاصي ܝܠܗ. ܐܝܟܠܐ ܐܢܐ ܒܣܝܡܐ ܝܠܗ، ܝܥܢܝ ܠܐ ܒܝ ܐܢܐ ܡܛܢ ܠܗ مستحيل، تمام، ܡܫܢ ܐܝܟܠܐ ܟܒܝܪܐ ܒܣܝܡܐ ܝܠܗ. ܒܣܡܝ ܐܝܕܬܐ بالفعل. ܒܣܡܝ ܐܝܕܬܐ. ܐܠܗܐ ܢܛܪܘܟܘܢ ܩܐ ܥܘܕܠܐ ܕܐܝ تفاهم. بالنسبة ܩܐ ܥܐܕܘܬ̈ܢ ܗܩܚ ܐܠܗ ܩܕܡܝܐ، ܕܐܟܝ ܚܙܝܬܘܢ ܗܘܐ ܠܗ ܥܐܕܘܬ̈ܐ ܩܕܡܝܐ ܘܗܕܝܐ؟ فروقات ܒܝܢܗ ܕܐܟܝ ܚܙܝܬܘܢ ܠܗ؟ ܐܢܐ ܠܐ ܚܣܟܘܢ فرق ܐܡܪܢ، لأن ܟܠ ܙܒܢܐ ܘܐܝܬ ܒܣܡܘܬܐ ܘܐܝܬ ظروفه، ܝܥܢܝ. ܩܕܡܝܐ ܐܢܫ̈ܐ ܟܒܝܪ̈ܐ ܝܗܘܘ، متطلبات حياة كبيرة ܩܨܐ ܝܗܘܐ، ܝܥܢܝ ܡܢܕܝ بسيط، ܐܢܫ̈ܐ بسطاء ܝܗܘܐ. ܘܒܘܫ ܐܝܬ ܗܘܐ ܐܙܠܐ ܘܐܬܝܐ، ܠܐ ܐܝܬ ܗܘܐ ܓܘܢ رسميات، ܐܠܐ تليفون ܫܩܠܢ ܘܐܬܝܢ. ܐܙܠܚ ܪܙܘܩܬܐ بكل بساطة ܘܬܪܥܢ ܦܬܝܚܐ ܝܗܘܐ، ܬܪܥܢ ܦܬܝܚܐ ܝܗܘܐ، ܒܝܬܘܬܐ ܦܬܝܚܐ ܝܗܘܐ ܟܠ ܕܝܠܗ. ܒܐܡܪܢ ܐܢܐ ܕܐܟܝ مثلا ܟܠܝܐ ܟܘܕܝ، ܟܘܕ ܒܪܬܐ ܝܢ بعد ܝܥܢܝ. ܓܘ ܕܡܚܠܬܢ، ܥܒܕ ܗܘܐ ܟܠܝܐ ܝܕܥܚ ܗܘܐ ܓܘܗ. فܟܠܢ ܐܙܠܚ ܗܘܐ، مثلا ܐܢܐ على سبيل المثال ܚܒܪ̈ܝܬܝ ܐܡܪܝ ܗܘܐ ܠܝ ܕܟܥܒܕܚ ܟܠܝܐ، فܐܙܠܚ ܗܘܐ ܚܡܫܐ ܐܫܬܐ ܚܒܪ̈ܝܬܐ، ܓܕܪܝ ܗܘܐ ܓܕܪ̈ܘܢܐ ܕܐܝ ܒܝܬܐ ܘܕܝܐ ܛܫܬ، ܚܕ ܛܫܬ، ܡܢܝ ܗܘܐ ܥܒܕܐ؟ ܠܝܫ ܗܘܐ. ܡܢܝ ܗܘܐ ܬܠܬܐ ܣܥܪ ܒܣ، ܝܥܢܝ ܒܕ وقت ܟܠܗ، ܗܡ حكايات ܒܣܝܡܐ ܘلعبة، ܝܥܢܝ حتى ܛܘܠܝܬܐ. ܠܝܫܐ ܘܓܚܟܐ ܩܕܚ ܗܘܐ ܠܗ ܓܘ ܕܒܣܝܡܘܬܐ. هذا لا يعني ܗܡ ܠܐ ܐܝܬ ܗܘܐ ܗܡ ܚܘܒܐ ܢܩܠܬܐ، ܝܥܢܝ ܒܪܢܫܐ ܚܕ ܐܢܫܐ ܒܚܝܪ ܘܚܕ ܐܢܫܐ ܒܫܪ. أكيد. ܒܣ ܫܟܝܪܐ ܠܡܪܝܐ، ܝܥܢܝ ܐܝܬ ܗܘܐ ܚܘܒܐ ܒܘܫ ܙܘܕܐ، ܝܥܢܝ ܡܢ ܡܕ ܗܘܐ، ܝܥܢܝ ܚܪܝܘܬܐ ܓܘ ܕܝܗ ܐܕ ܡܢܕܝ. أكيد ܟܠ ܙܒܢܐ ܐܝܒܗ ܨܦܝܘܬܐ ܕܓܢܗ ܘܒܣ مشاغل ܕحياة ܗܡ ܡܒܠܓܝ ܠܗ ܐܢܫ̈ܐ ܚܕ ܓܗܐ. ܗܠܒܬ ܐܙܠܐ ܠܥܕܬܐ ܐܝ ܚܕ ܡܢܕܝ عادي وروتيني، أساسي ܗܘܐ. ܟܠܗ ܥܠܡܐ ܐܙܠܐ ܗܘܐ ܠܥܕܬܐ ܘܐܬܝ ܗܘܐ. ܩܡ ܐܙܠܚ ܗܘܐ مثلا ܕܥܪܚ ܗܘܐ ܠܒܝܬܐ، ܝܪܚ ܗܘܐ ܒܝܬܐ ܕܫܒܒ̈ܐ، ܒܝܬܐ ܕܚܒܪ̈ܝܬܐ، ܒܪܝܟܐ ܝܕܥܘܟܘܢ، ܩܡ ܒܪܟܚ ܗܘܐ ܥܐܕܐ ܘܗܝܓܗ ܐܙܠܚ ܗܘܐ بعد ܕܥܪܚ ܗܘܐ ܠܒܝܬܐ. ܚܕ ܡܢܕܝ ܒܣܝܡܐ ܝܗܘܐ ܝܥܢܝ. ܘܝܬܒܚ ܗܘܐ ܣܦܪܚ ܗܘܐ، ܐܬܝ ܗܘܐ ܚܠܘ̈ܬܢ، ܥܡܘ̈ܬܢ، ܝܠܕ̈ ܚܠܢ، ܐܚܢܝ ܗܡ ܗܕܟ ܐܙܠܚ ܗܘܐ ܙܝܪܚ ܗܘܐ ܠܗ ܕܝܠܗ. ܐܕ ܡܢܕܝ ܩܨܐ ܦܝܫܐ ܝܠܗ، كبيرة ܩܨܐ ܦܝܫܐ ܝܠܗ ܕܐ ܝܥܢܝ. ܡܚܕܪܐ ܥܒܕܐ ܘܩܪܩܙܐ، يمكن ܬܪܝ ܐܢܫ̈ܐ، ܬܠܬܐ ܐܢܫ̈ܐ، ܝܠܗ ܝܘܪܝ ܓܒܚ. ܐܕ ܡܢܕܝ ܠܐ ܝܠܗ ܒܣܝܡܐ ܝܥܢܝ. ܗܐ، أكيد، ܒܣ ܐܚܢܢ ܠܐܟܐ إنه ܗܪ ܚܙܚ إنه أهم شي ܦܝܫܐ ܝܠܗ، وأكيد ܐܚܢܢ دائما ܥܒܕܚ محاولة إنه ܙܪܚ ܠܗ، ܡܕܥܪܚ ܠܗ ܐܘܐ روح اجتماعية ܕܝܠܗ ܒܝܢܢ ܕܐܟܝ ܕܐ. ܦܝܫܐ ܝܠܗ، مثلا ܐܚܢܝ ܐܢܐ ܘعماد ܐܝܬܢ ܥܕܐ ܙܝܪܘܚ ܫܒܒܐ، ܟܐܡܪܚ ܠܗ ܝܥܢܝ. ܥܒܕ ܐܝܬ مثلا، ܗܘܐ ܠܢ ܐܢܫ̈ܐ ܪܒܐ بعمر، ܠܝܒܘ ܐܬܝ ܓܒܢ، مثلا ܚܠܘ̈ܬܝ ܐܘ ܚܙܡܢ̈ܐ، ܐܢܝ ܐܢܫ̈ܐ ܪܒܐ، أكيد ܟܐܙܠܚ ܙܝܪܘܚ ܠܗܘܢ، ܒܪܟܚ ܠܗ ܥܐܕܐ ܘܡܦܨܚܘܚ ܐܢܫ̈ܐ ܘنفس ܡܢܕܝ. ܐܝ ܐܟܐ ܝܠܗ ܦܨܚܘܬܐ، ܚܙܝܬ ܐܢܫ̈ܐ ܡܦܨܚܬ ܘܦܨܚܬ ܘܐܬܝ ܝܥܢܝ، ܦܨܚܬ، أكيد. ܐܝ ܦܨܚܘܬܐ ܓܘ ܝܗܒܠܬܐ ܝܠܗ، ܓܘ عطاء، ܐܝܓܗ ܕܚܙܬ ܚܠܐ ܠܗ ܒܡܨܝܐ ܘܗܘܝܬ ܡܢܗ، أكيد ܐܝܐ ܐܬܝ ܩܕܡܝܬܐ ܒܚܕܝܬ ܩܡ ܐܢܫܐ ܢܨܚ ܣܦܪ ܢܛܪ ܚܕ ܕܩܝܩܐ. فܐܕ ܡܢܕܝ كبيرة ܒܣܝܡܐ ܝܠܗ، ܐܝܐ ܡܪܥܫܬܐ ܕܐܢܫܐ إنه ܐܝܐ مهم ܝܠܗ ܓܒܚ ܝܥܢܝ. ܐܚܢܝ ܕܐ ܟܫܟܪܘܟ ܕܝܬ، ܡܐ ܟܐܡܪܝ ܠܗ تواصل اجتماعي. ܝܥܢܝ ܟܡܐ ܥܒܕܝ ܠܗ ܣܢܝܐ كبيرة ܐܠܢ. ܠܐ ܟܐܙܚ ܟܬܒܚ، ܥܐܕܘܟܘܢ ܒܪܝܟܐ. ܝܥܢܝ ܚܕ ܡܢܕܝ، ܐܝ ܠܐ ܒܣܡܬܐ، ܠܐ، أكيد. ܒܣܡܬܐ ܝܠܗ يمكن ܩܕ ܐܢܫ̈ܐ ܕܝܢܐ ܪܚܩܐ ܡܢܢ، ܐܢ ܕܝܢܐ ܓܘ ܕܪ ܐܘܬܚܢ. ܝܥܢܝ ܩܕ ܡܨܚ ܡܛܚ ܟܡܝܪܐ ܕܝܬܢ ܠܝܬܢ ܚܕ مشكلة. ܫܟܝܪܐ ܠܐܠܗܐ. ܒܣ ܡܒܩܪܝ ܐܢܫ̈ܐ، ܝܥܢܝ دائما ܡܒܩܪܝܬܘܢ، ܩܡܝܘܬܐ ܡܬܣ ܝܗܘܐ ܕܐ ܡܬܣ ܝܠܗ. ܠܐ، ܩܡܝܘܬܐ ܒܘܫ ܛܘܡܝܐ ܝܗܘܐ. ܬܡܐ ܝܠ ܙܥܘܪ̈ܐ ܝܘܚ ܐܚܢܝ. فܥܐܕܐ ܬܐ ܝܠ ܙܥܘܪ̈ܐ ܝܠܗ. ܕܘܣ. ܐܚܢܝ ܪܘܐ ܠܢ ܕܐ ܝܠܢ ܦܨܚܝ ܓܘ ܕܥܐܕܐ. دائما ܐܚܢܝ ܩܕܡܝܐ ܐܝܡܢ ܕܠܝܬ ܗܘܐ ܐܢܝ موبايل، ܠܝܬ ܗܘܐ ܐܘܕܝܐ، ܠܝܬ ܗܘܐ، ܟܠ ܚܒܪ̈ܘܬܐ، ܝܥܢܝ ܚܒܪܘܬܐ ܒܘܫ ܐܝܬ ܗܘܐ ܡܢ ܕܝܐ، ܡܢ ܕܐ. ܕܐ ܚܒܪܘܬܐ، حتى، ܝܥܢܝ ܙܥܘܪ̈ܐ ܝܠܗ ܒܣ ܚܒܪܘܬܐ ܠܝܬ ܐܘܩܐ. ܬܡܐ مشغولين ܝܠܗ ܓܘ ܕموبايل، مشغولين ܝܠܗ ܓܘ ܕألعاب، مشغولين ܝܠܗ ܓܘ ܕلابتوب. فܠܝܬ ܗܘܐ ܐܝ ܚܒܪܘܬܐ ܕܓܡܥܐ ܗܘܐ ܠܗ ܒܚܕܕܐ. ܝܥܢܝ ܚܒܪܘܬܐ ܐܝܘܢ ܨܠܡܐ ܒܨܠܡܐ ܝܠܗ. ܒܘܫ ܒܣܡܬܐ ܝܠܗ ܡܢ ܕܚܟܘܚ تليفون. تليفون ܠܝܬܢ ܐܢܝ مشاعر ܒܚܕܕܐ. فܐܚܢܝ ܩܕܡܝܐ ܐܝܡܢ ܕܐܙܠܚ ܗܘܐ ܦܠܛܚ ܗܘܐ، ܫܩܠܚ ܗܘܐ ܦܪܐ ܕܥܐܕܐ ܡܢ ܕܒܒܢ، ܡܢ ܕܚܙܡܢܢ، ܡܢ ܥܡܘ̈ܬܢ، ܐܙܠܚ ܗܘܐ ܡܬܥܠܚ ܗܘܐ ܟܪܒܪܕܬܢ، ܡܬܥܠܚ ܗܘܐ كبيرة ܡܢܕܝܢ̈ܐ ܒܣܝܡ̈ܐ ܝܗܘܘ ܐܢܝ. ܠܐ ܡܬܥܠܬܐ ܒܣܡܬܐ ܝܠܗ، ܒܣ ܓܡܥܬܐ ܕܚܒܪܘܬܐ ܒܣܡܬܐ ܝܠܗ. ܥܐܕܐ ܓܡܥܬܐ ܝܠܗ، ܥܐܕܐ ܚܘܒܐ ܝܠܗ، ܥܐܕܐ ܦܨܚܘܬܐ ܝܠܗ. ܐܓܠܝܐ ܒܐܢܝ ܕܝܘܚ ܒܝܬܐ ܕܟܣܦܪܘܚ ܐܢܫ̈ܐ ܐܬܝ، ܝܢ ܐܚܢܝ ܐܓܠܬܝ ܠܐ ܟܐܙܘܚ. ܐܢܝ ܐܝ ܡܢܕܝܢ̈ܐ ܕܐ ܐܝܬܢ كبيرة ܠܐ ܡܢܫܘܚ ܠܗ ܝܥܢܝ. ܐܓܠܬܝ ܓܒܢ ܠܐ ܟܐܙܘܚ ܓܒܗ. ܗܐ، ܒܣ ܐܚܢܢ ܓܪܓ ܬܚܪܚ إنه ܝܥܢܝ ܝܠܗ تواضع ܐܝܕܢ، ܝܥܢܝ ܐܝ ܡܢܕܝ ܐܝܬܢ، ܥܕܪܐ ܡܢ ܓܢܗ ܝܠܗ. ܐܝ ܡܢܕܝ ܐܝܬܢ ܕܐ ܒܝܢܢ كبيرة ܐܝܬܢ. ܗܐ. ܚܘܠ ܐܬܝ ܓܒܢ ܐܚܢܝ ܒܐܙܘܚ ܓܒܗ. ܗܕܟ؟ ܕܘܣ. ܗܝ، ܕܘܣ. ثقافة فاشلة ܝܠܗ. ܐܝ كبيرة ܚܕ ܡܢܕܝ ܢܝܪܢ. يعني ܟܠܢ، يعني ܕܟܦܝܬܘܟ ܓܘܗ، ܟܝ ܕܘܟ ܠܗ ܐܝ مسألة. ܗܐ، أكيد ܐܚܢܢ يعني ܐܢܐ ܩܕܡܝܐ ܡܪ ܗܘܢ ܘܐܚܪܢܐ ܘܐܚܪܢܐ. ܦܐܝ ܕܒܝܠ ܚܢܟܐ ܥܒܕܘܟ ܠܗ، ܡܒܫܪܘܟ ܠܗ. بالضبط، لأنه ܕܐܟܝ ܕܐܡܝܪܢ إنه ܝܠܗ ܦܨܚܘܬܐ ܘܝܠܗ تواضع، ܐܚܢܢ ܓܪܓ إنه ܒܠܟܐ ܟܠ ܚܕ ظروف ܕܓܢܗ بالنهاية. طبعا ܐܢܬܝ ܘܗܡܙܘܡܐ ܗܘܩܝܠܘܟ ܠܕܥܐܕܝܐ ܘܠܙܘܙ̈ܐ ܕܥܐܕܐ، ܒܣ ܐܢܐ ܩܕܡ ܕܡܐ ܗܡܙܡܢ ܕܐܘ موضوع، ܒܥܝܢ ܝܕܥܢ ܐܢܬܝ برأيܘܟ ܐܘ برأيܘܟܘܢ ܬܪܘܬܘܟܘܢ أكيد، ܕܐܟܝ ܡܨܚ ܐܚܢܢ ܡܕܥܪܚ ܠܗ ܐܝ ܚܝܘܬܐ ܕܐܟܝ ܕܐܡܪܝ اجتماعي ܕܒܝܢܬܢ، خاصة ܒܝܘܡܢ̈ܐ ܕܥܐܕܐ؟ ܐܘܢ، يعني ܣܡܟܬܐ ܝܠܗ ܟܠ ܚܕ، يعني ܠܓܢܗ، ܥܒܕ ܚܕ مبادرة. ܐܝܡܢ ܕܥܒܕ ܠܗ مبادرة، ܐܢܝ ܐܚܪܢܐ أكيد، يعني ܐܝܡܢ ܕܦܣܘܩ ܐܚܢܝ ܚܕ ܦܣܘܩܬܐ ܠܩܕܡܐ، ܐܢܝ ܐܚܪܢܐ ܬܪܝ ܦܣܘܩܝܬ̈ܐ ܒܐܬܝ ܡܢܢ. أكيد ܝܠܗ، يعني ܐܢܐ ܟܝܕܥܢ ܓܘ ܐܢܫ̈ܐ ܟܠܗ ܐܝܬ ܐܝ ܛܒܘܬܐ ܓܘ ܕܠܒܗ، يعني ܗܘܬܐ ܓܘ ܕܠܒܗ. أكيد ܝܠܗ. ܦܐܝܡܢ ܕܚܕ ܐܬܐ ܠܗ ܠܩܕܡܐ، أكيد ܐܢܝ ܒܐܬܝ ܠܩܕܡܐ. ܦܐ ܕܒܝܠ ܟܠ ܐܢܫܐ ܡܢ ܓܢܗ ܐܬܐ، ܐܘܢ ܗܘ مبادر، ܐܢܐ ܗܘܢ مبادر ܩܕܡܝܐ ܘܐܢܝ ܐܚܪܢܐ ܕܐܬܝ ܒܬܪܢ. ܘܐܝܢ ܚܢܟܐ ܕܐܟܝ ܕܟܐܡܪܬ ܓܘ ܕܐܢܝ ܚܝ̈ܐ ܕsocial media كبيرة ܚܢܟܐ زحمة ܝܠܗ، يعني ܐܝ ܩܛܥ ܠܗ، ܐܝ ܚܢܟܐ أواصر ܩܛܥ ܠܗ ܡܢ ܕܝܗ. ܗܐ، ܟܠܗ ܦܝܫܬܐ ܒܣܢܝܘܬܐ إنه ܗܡܙܡܚ ܒܘܬ أجهزة، ܗܠܐ ܥܒܕܐ ܚܕܟܐ ܕܐܟܝ ܕܐܡܪܝ ثغرات ܒܝܢ ܐܢܫ̈ܐ اجتماعيا. ܪܒܝܬܐ، ܐܢ ܐܝܬܠܟܝ ܚܕ فكرة إنه ܕܐܟܝ ܐܚܢܢ ܡܕܥܪܚ ܠܗ ܚܝܘܬܢ اجتماعي ܡܘܕܠܐ؟ ܗܐ، ܡܢ مثلا، على سبيل المثال عيدانية. مثلا ܝܠܕܐ ܚܘܬܝ ܐܬܝ، ܝܗܒܢ عيدانية، ܐܘ ܟܘܢ ܙܒܢܬܘ ܚܕ هدية ܙܥܘܪܬܐ ܘܟܝܗܒܢ ܠܗ، يعني ܐܘ ܕܟܐ ܠܐ ܕܝܠܗ مستحيل ܩܛܥ ܡܢܕܝ، ܐܝ ܒܥܒܕܢ ܡܢܕܝ ܒܥܒܕܢ. ܗܐ. ܘܚܕ ܓܗܐ ܝܠܗ يمكن ܚܕ ܡܢܕܝ رمزي ܫܗܘܐ يمكن ܢܝܙܪܐ ܚܕܝܘܬܐ. يعني ܚܠܝܬܐ ܐܘ هدية ܒܣܡܬܐ ܝܠܗ، ܡܬܐ ܗܘܝܐ ܒܣܡܬܐ ܝܠܗ. أكيد ܬܘܬܐ ܡܢܘܟܘܢ ܪܒܐ ܒܣܡܬܐ ܝܗܘܐ ܘܪܒܐ ܡܚܡܠܢܬܐ ܝܗܘܐ ܘܪܒܐ ܛܝܡܢܬܐ ܝܗܘܐ. ܦܐܢ ܡܚܒܝܬܘܢ ܚܕ كلمة ܐܘ ܕܐܟܝ ܕܐܡܪܝ إهداء، تهنئة ܩܕܡܝܬܘܢ ܩܐ ܚܙܡܢܘܟܘܢ؟ ܐܕ مناسبة ܒܣܡܬܐ ܒܐܕ ܪܫ ܫܢܬܐ ܘܗܘܝܬܐ ܕܡܪܢ، ܐܝܬܝ ܗܝܒܝ ܕܐܕ ܥܐܕܐ ܗܘܐ ܡܠܝܐ ܘܛܥܝܢܐ ܫܝܢܐ ܘܫܠܡܐ ܓܘ ܕܒܝܬܘܬܐ ܕܟܠ ܡܫܝܚܝ̈ܐ ܘܟܠ ܐܢܝ ܕܚܝܝ ܓܘ ܕܥܢܟܒܐ، ܘܡܦܨܚ ܟܠ ܙܥܘܪܐ ܪܒܐ، ܘܡܒܣܡ ܐܢܝ ܟܪ̈ܝܗܐ ܣܢܝܩܐ ܝܠܗ ܛܠܒ ܛܠܒܬܐ ܘܐܝ دعاء ܬܕܗܝ ܚܕܟܡܐ ܢܝܚܝ ܡܢ ܕܡܪܘ. ܘܗܠܒܬ ܚܕ ܡܢܕܝ ܐܚܪܢܐ ܒܐܡܪܢ، ܛܠܒܢ ܚܝܠܐ ܘܚܠܡܢܐ ܛܠܒ ܒܒܐ ܕܝܠ ܙܥܘܪܐ ܘܡܕܡ ܠܗ ܛܠܝ ܘܝܠܝ ܐܠܗܐ ܢܛܪ ܘܡܦܨܚ ܠܗ ܓܘ ܕܚܝܘܗ، ܘܗܘܝܬܐ ܕܡܪܢ ܗܘܝܐ ܗܘܝܬܐ ܚܕܬܐ ܛܠܒ ܚܝܘܗ ܗܡܫܐ. ܒܚܝܠܐ ܕܐܠܗܐ ܘܐܠܗܐ ܢܛܪܘܟܘܢ أكيد. ܘܗܘܐ ܒܪܝܟܐ ܛܠܘܟܘܢ. ܗܘܝܬ ܒܣܡܬܐ كبيرة ܘܒܣܡܬܐ ܛܠܘܟܘܢ ܠܐܝܬܝܬܘܟܘܢ ܘܩܒܠܚ ܠܘܟܘܢ ܒܫܝܢܐ كبيرة، ܘܗܘܐ ܥܐܕܘܟܘܢ ܒܪܝܟܐ ܘܫܢܬܐ ܚܕܬܐ ܗܘܝܐ ܒܪܝܟܬܐ ܛܠܘܟܘܢ ܘܐܬܝܬܘܢ ܠܩܕܡܐ ܘܐܬܝܪܝܬܐ ܕܥܝܪܩܝܐ ܐܬܝܐ ܠܩܕܡܐ، ܡܩܕܡܐ ܟܠ ܡܢܕܝܢ̈ܐ ܘܗܘܐ ܒܪܝܟܐ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ ܘܫܢܬܐ ܚܕܬܐ ܬܐ ܟܠ ܡܫܝܚܝ̈ܐ ܓܘ ܕܟܠܗ ܕܘܢܝܐ ܘܒܦܪܝܫܘܬܐ ܓܘ ܕܥܝܪܩ ܘܓܘ ܕܟܘܪܕܣܬܢ. ܘܗܘܝܐ ܗܘܝܬܐ ܚܕܬܐ ܘܦܪܣܐ ܫܠܡܐ، ܐܝ ܕܣܢܝܩܐ ܝܘܚ ܐܠܗ ܓܘ ܕܚܝܢ، لأن ܫܠܡܐ ܠܐ ܗܘܐ، ܟܘ ܡܢܕܝ ܐܚܪܢܐ ܠܝܬܢ، ܫܠܡܐ ܩܕܡܝܐ ܝܠܗ ܘܚܘܒܐ ܘܟܠ ܡܢܕܝܢ̈ܐ. ܦܐ ܟܛܠܒܚ ܬܐ ܟܠ ܦܨܚܘܬܐ ܓܘ ܕܐܝ ܥܐܕܐ ܘܬܐ ܕܐܟܝ ܕܐܡܝܪܢ ܟܪ̈ܝܗܐ ܒܣܡܝ ܬܐ ܐܣܝܪ̈ܐ ܦܠܛܝ، ܡܛܝ، ܟܠ ܐܢܫܐ ܡܛܐ ܠܕܡܐ ܕܟܐ ܒܥܐ ܓܘ ܕܐܝ ܥܐܕܐ ܘܦܨܚܘܬܐ ܬܐ ܟܠܗ. أجمعين إن شاء الله ܒܚܝܠܐ ܕܐܠܗܐ. ܒܣܝܡܐ ܪܒܝܬܐ كبيرة. أكيد، ܗܘܝܬܘܢ ܐܚܬܘܢ ܒܣܝܡ̈ܐ ܕܩܡ ܩܒܠܝܬܘܢ ܠܢ ܓܘ ܒܝܬܘܟܘܢ ܐܕܝܘܡ ܝܘܡܐ. ܘܗܘܝ ܒܣܝܡܐ ܟܠ مصورين ܘܪܒܝ ܒܣܠ. ܒܣܠ ܘܠܟܠ ܐܝ ܫܘܠܢ̈ܐ ܕܟܡ ܥܒܕܝ ܠܗ، ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ أكيد، ܘܫܟܪܚ ܠܘܟܘܢ ܗܡ ܠܕܐܝܐ ܬܘܬܐ ܒܣܝܡܬܐ ܕܝܗܒܐ ܡܢܘܟܘܢ، إن شاء الله ܚܠܩܬܐ ܪܒܐ ܒܣܝܡܬܐ ܘܥܕܢܬܐ ܪܒܐ ܒܣܝܡܐ ܩܡ ܩܕܚ ܠܗ ܒܗܘ ܝܘܡܐ ܒܣܝܡܐ ܡܘܕܠܐ. ܘܗܪ ܗܕܟܐ ܒܐܡܪܚ ܩܐ ܚܙܝܢ̈ܢ ܚܒܝܒ̈ܐ، أكيد ܣܦܪܝܬܘܢ ܐܦ ܚܠܩܝ̈ܬܐ ܕܝܢܐ ܒܐܬܝܐ ܡܢ ܚܘܪܙܐ ܕܓܘ ܒܝܬܢ ܬܘܢܝܬܐ، ܡܢ ܟܠܦܬܐ ܡܢ ܒܢܝ̈ ܥܡܢ، ܦܘܫܘܢ ܒܫܠܡܐ.